ຜີກອງຂະຫຍະ. ໃນກາງດຶກທີ່ມືດມິດ, ຝົນຕົກແຮງມາກ ທຳໃຫ້ฉัນนึກได้ขึ้ນว่า ຝົນຕົກແຮງຂະໜາດນີ້ ກົບຂຽດຕ້ອງອອກແນ່ໆເລີຍ, ປາດຸກປາໝໍກໍຄົງຕ້ອງເສຍກັນສະໜຸກແນ່ໆເລີຍ. ฉัນເລີຍອອກໄປຫາປາໃນຍາມຄ່ຳຄືນຄືນນັ້ນກາງດຶກ. ໃນລະຫວ່າງທີ່ฉัນເດີນຫາກົບຂຽດ ຫາອຶ່ງ, ฉัນໄດ້ເຫັນເງົາມືດຢູ່ໃກ້ໆກອງຂະຫຍະສູງຖ້ວມຫົວ ແລະ ມີແສງສີຂາວ. ສົງໄສວ່າຈະເປັນຄົນຫຼືຜີຫຼືເປົ່າ, ฉัນເຫັນແລ້ວຂົນຫົວລຸກ. ທັນໃດນັ້ນ ແສງໄຟນັ້ນໄດ້ຫຼົ່ນລົງມາຈາກກອງຂະຫຍະ. ฉัນເລີຍສ່ອງໄຟໄປ ເລີຍເຫັນວ່າເປັນຜີກອງຂະຫຍະທີ່ມາຫາເຄຍຂະຫຍະໃນຍາມຄ່ຳຄືນ ແລະ ສະດຸດຂາຕົວເອງລົ້ມຕະຄຸບຕະຄານກິ້ງລົງມາຈາກກອງຂະຫຍະ. ฉัນເລີຍສ່ອງໄຟໄປດູ. ແຄ່ນັ້ນເອງ, ຜີຫັນມາມອງເຫັນฉัນ ແລ້ວກໍຫາຍຕົວໄປ. ສົງໄສຜີຈະອາຍ ເພາະວ່າຜີພາດເຕະຂາຕົວເອງລົ້ມ.